ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܒܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢܬܐ ܟܠܪܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܪܒܝ ܘܝܠܝܡ ܘܪܕܐ. ܪܒܝ ܘܝܠܝܡ ܝܠܗ ܚܕ ܓܘܢܩܐ ܐܘܡܬܢܝܐ، ܦܝܫܐ ܝܠܗ ܝܕܝܥܐ، ܝܠܗ ܝܘܕܥܝܐ ܪܫܝܐ، ܦܠܝܚܐ ܝܠܗ ܟܠܗ ܫܢ̈ܗ ܩܐ ܐܘܡܬܗ. ܘܪܒܝ ܘܝܠܝܡ ܗܕܝܐ ܝܠܗ ܚܠܦ ܡܕܒܪܢܐ ܕܚܡܘܪܒܝ ܚܩܘܝܬ̈ܐ ܐܢܫܝ̈ܐ ܓܘ ܐܬܪܐ ܕܥܝܪܩ. ܪܒܝ، ܫܠܡܐ ܠܘܟ ܘܕܐܟܝ ܝܘܬ؟ ܒܫܝܢܐ ܘܫܠܡܐ، ܨܦܝܝ، ܫܟܝܪܐ ܡܪܝܐ. ܬܘܕܝ ܐܠܘܟܘܢ. ܒܣܝܡܐ ܪܒܐ. ܗܠܐ، ܚܩܘܝܬ̈ܐ ܐܢܫܝ̈ܐ ܝܢܐ ܒܘܬ ܟܪ̈ܣܛܝܢܐ، ܝܢ ܐܬܘܪ̈ܝܐ ܝܢ ܟܠܗ ܡܠܬ̈ܐ ܓܘ ܐܬܪܐ؟ ܡܢܕܝ ܩܕܡܝܐ ܐܚܢܝ ܐܝܓܗ ܕܫܘܬܐܣ ܠܢ ܐܗܐ ܫܘܬܦܘܬܐ، ܝܢ organization ܕܚܡܘܪܒܝ، ܗܘ ܢܝܫܐ ܩܕܡܝܐ ܝܗܘܐ ܩܕ ܥܒܕܚ focus ܠܟܪ̈ܣܛܝܢܐ ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ، ܘܗܪ ܒܗܝ ܥܕܢܐ ܝܕܥܬ ܙܕܩܐ ܕܒܪܢܫܘܬܐ ܠܐ ܡܨܬ ܥܒܕܬ ܠܗ، ܝܥܢܝ ܦܠܛ ܠܗ، ܐܝܢܐ متكامل، ܐܝܢܐ ܙܕܩܐ ܕܒܪܢܫܐ، ܒܪܢܫܐ ܝܠܗ ܠܝܬ ܠܗ علاقة ܒܬܘܕܝܬܐ ܝܢ ethnicity ܝܢ ܚܕ ܡܢܕܝ ܐܚܪܢܐ، ܐܝܢܐ ܒܪܢܫܐ. ܐܚܢܝ ܐܝܓܗ ܕܥܒܕܚ ܣܓܒܪܬܐ ܠviolations ܕܝܢܐ ܢܦܠܐ ܠܒܪܢܫܐ، ܠܐ ܓܫܩܚ ܐܢ ܕܝܠܗ ܐܘܐ ܡܢ ܡܫܠܡܢܐ ܝܢ ܠܐ ܝܠܗ ܡܫܠܡܢܐ، ܝܢ ܐܝܙܕܝܐ ܝܠܗ، ܝܢ ܒܗܐܝ ܝܠܗ، ܝܢ، ܝܥܢܝ ܐܢܐ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܢܢ ܠܟܠܗ ܥܝܪܩܝ̈ܐ ܓܫܩܚ ܠܐܝܟܐ ܐܝܬܢ violation، ܗܪ ܒܗܝ ܥܕܢܐ ܥܒܕܚ focus ܠminorities، ܝܥܢܝ ܚܣܝܪܘܝܬ̈ܐ، أقليات، ܐܢ ܕܝܢܐ ܐܝܙܕܝ̈ܐ، ܐܢ ܕܝܢܐ ܟܪ̈ܣܛܝܢܐ، ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ، ܝܢ ܐܢ ܕܝܢܐ ܟܟܐܝܙ، ܒܗܐܝܙ، ܐܢܐ ܐܢܫ̈ܐ ܕܝܢܐ ܪܢܓܐ ܟܘܡܐ، ܐܝܬܠܢ ܓܘ ܥܝܪܩ ܒܘܫ ܪܒܐ ܡܢ 200، 300 ܐܠܦ̈ܐ ܓܘ ܒܨܪܐ، ܗܡܫܐ ܟܐ ܡܬܒܚ ܠܗ ܓܘ focus ܡܢܢ، ܐܢ ܐܝܬ ܓܗܐ ܚܕ ܫܡܛܬܐ ܠܙܕܩܝܗܝ ܝܢ ܬܒܪܬܐ ܠܙܕܩܝܗܝ، ܗܡܫܐ ܗܡܙܡܚ ܟܠܢܐܝܬ ܥܢ ܙܕܩܐ ܕܒܪܢܫܐ، ܘܗܪ ܒܗܝ ܥܕܢܐ ܥܒܕܚ focus ܠminorities ܘܦܪܝܫܐܝܬ ܟܪ̈ܣܛܝܢܐ ܘܐܝܙܕܝ̈ܐ ܘܨܒܝܢ ܡܢܕܝܢ ܝܢ ܒܗܐܝܙ ܝܢ ܬܘܕܝܬ̈ܐ ܐܚܪ̈ܢܐ ܓܘ ܥܝܪܩ. ܪܒܐ ܨܦܝܝ. ܪܒܝ، ܡܘܕܝ ܝܢܐ ܥܒܕܝܬ̈ܐ ܕܝܬܘܢ ܡܘܢܬܝܐ ܓܘܝܗܝ، ܕܝܬܘܢ ܥܒܝܕܐ ܩܐ ܥܠܡܐ ܓܘ ܐܬܪܐ؟ ܦܪܝܫܐܝܬ، ܐܚܢܝ ܝܕܥܬ، ܐܚܢܝ ܬܪܝ ܣܗܡ̈ܐ ܦܠܚܚ، ܝܥܢܝ ܬܪܝ ܓܓܠ̈ܐ ܦܠܚܚ. ܓܓܠܐ ܝܠܗ ܕܙܕܩ̈ܐ، ܘܓܓܠܐ ܝܠܗ ܣܘܥܪ̈ܢܐ ܐܢܫܝ̈ܐ. ܐܝܡܢ ܙܕܩ̈ܐ، ܐܝܡܢ ܦܠܚܚ ܙܕܩ̈ܐ، ܒܙܕܩܐ ܕܒܪܢܫܐ ܟܠܢܐܝܬ، ܝܥܢܝ ܐܝܬ ܓܗܐ violation، ܫܡܛܬܐ ܠܙܕܩܐ ܕܒܪܢܫܐ، ܐܢ ܕܝܠܗ ܙܕܩܐ ܕܢܫ̈ܐ، ܝܢ ܝܠܗ ܙܕܩܐ ܕܚܣܝܪܘܝܬ̈ܐ، ܝܢ ܐܢ ܕܝܢܐ ܙܕܩ̈ܐ ܕܒܝܬ، ܐܢܝ سجناء، ܒܝܬ ܐܣܝܪ̈ܐ، ܝܢ ܐܢܝ ܕܝܢܐ ܓܘ ܕܘܣܩ̈ܐ، ܟܠ ܐܢܝ ܟܐ ܓܫܩܚ ܐܠܝܗܝ ܦܨܠܐ ܦܨܠܐ ܕܝܢܐ، ܝܥܢܝ ܗܠ ܝܢܐ ܡܕܒܘܩܐ ܡܢ ܩܢܘܢ̈ܐ ܬܒܝܠܝ̈ܐ، ܩܢܘܢ̈ܐ ܐܢܫܝ̈ܐ، ܟܠ ܐܢܝ ܓܫܩܚ ܐܠܝܗܝ. ܐܘ ܚܕ ܡܢܕܝ، ܐܘ ܣܗܡܐ ܩܕܡܝܐ. ܣܗܡܐ ܗܘ ܐܚܪܢܐ ܝܠܗ ܗܝܪ̈ܝܬܐ ܐܢܫܝ̈ܐ، ܗܝܪܚ ܩܐ ܐܢܫ̈ܐ ܕܝܢ، ܝܥܢܝ ܐܢ ܕܝܢܐ، ܝܥܢܝ refugees، ܝܥܢܝ لاجئين، ܝܢ ܐܢ ܕܝܢܐ displaced people، ܐܢܝ نازحين ܕܝܢܐ ܬܘܬܒ̈ܐ ܘܥܪܝܩ̈ܐ ܘܥܪܘܩ̈ܐ ܡܢ ܕܘܟܢ̈ܐ ܕܦܠܫܐ. ܟܠ ܐܢܝ ܓܫܩܚ ܐܠܝܗܝ، ܝܢ ܝܢܐ ܐܢܫ̈ܐ فقيرة، ܝܢ ܝܢܐ ܐܢܫ̈ܐ ܝܬܘܡ̈ܐ، ܝܢ ܐܝܬ ܚܕܟܡܐ ܣܘܥܪ̈ܢܐ ܠܐ ܐܢܫܝ̈ܐ ܓܘ education، ܝܢ ܓܘ health، ܐܢܝ ܟܠܗ ܐܢܝ ܓܓܠ̈ܐ ܓܫܩܚ ܐܠܝܗܝ ܘܟܬܒܚ reports ܐܠܝܗܝ. ܐܝܬ ܚܕ ܣܗܡܐ ܐܝܡܢ ܪܒܐ ܓܗ̈ܐ ܚܙܚ ܩܢܘܢ̈ܐ، ܝܢ ܐܝܬ ܩܢܘܢ̈ܐ ܒܫܡܛܐ ܝܢܐ ܠܚܕܟܡܐ ܙܕܩ̈ܐ، ܝܢ ܩܝܬܐ ܝܢܐ ܒܙܕܩ̈ܐ ܕܚܣܝܪܘܝܬ̈ܐ، ܡܢ ܓܒܐ ܕܬܘܕܝܬܐ، ܡܢ ܓܒܐ ܕܝܘܠܦܢܐ، ܡܢ ܓܒܐ ܕܩܝܬܐ ܝܢܐ ܒܢܫ̈ܐ، ܟܠܗ ܐܢܝ ܡܠܘܐ̈ܐ ܚܒܫܚ ܠܗ ܓܘ reports ܕܝܢ، ܐܝܬܠܢ reports، ܘܗܪ ܒܗܝ ܥܕܢܐ ܐܝܬܠܢ مشاريع، ܐܝܬܠܢ ܚܕܟܡܐ ܬܪܡܝܬ̈ܐ ܩܐ ܗܝܪܬܐ ܕܐܢܫ̈ܐ ܕܝܢܐ، ܝܥܢܝ، ܐܣܟܘܠܝ̈ܐ ܕܡܕܪܫܝܬ̈ܐ، ܝܢ ܐܢ ܕܝܢܐ education، ܥܒܕܚ raising awareness، ܝܥܢܝ ܡܠܦܬܐ ܘtraining، ܟܠ ܐܢܝ ܡܢܕܝܢ̈ܐ ܥܒܪܚ ܓܘܝܗܝ. ܐܝܬ ܪܒܐ ܡܢܕܝܢ̈ܐ ܐܚܢܝ ܚܒܫܚ ܠܗ ܓܘ reports. ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܕܝܢ ܝܠܗ reports ܥܒܕܚ ܠܗ ܠܙܕܩܐ ܕܒܪܢܫܐ. ܗܡܫܐ ܫܢܬܐܝܬ، ܝܢ ܦܠܓܘ ܫܢܬܐ، ܦܠܛܚ reports، ܡܘܕܝ ܝܠܗ ܗܘܝܐ ܡܢ violations، ܦܪܝܫܐܝܬ ܠܚܣܝܪܘܝܬ̈ܐ، ܘܗܪ ܒܗܝ ܥܕܢܐ ܟܠܗ ܠܥܝܪܩܝ̈ܐ ܟܠܢܐܝܬ. ܐܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܒܬܪ ܗܕܟ ܐܝܬܠܢ ܬܪܡܝܬ̈ܐ ܝܢܐ training، ܥܒܕܚ training ܩܐ ܕܐܟܝ ܡܨܚ ܥܒܕܚ freedom of religious، ܝܥܢܝ ܚܐܪܘܬܐ ܕܬܘܕܝܬܐ. ܗܪ ܒܗܝ ܥܕܢܐ ܕܐܟܝ ܥܒܕܚ ܡܠܦܚ ܕܐܟܝ ܓܪܓ ܡܚܝܠܢܚ diversity، تعددية، ܓܘ ܐܬܪܐ. ܗܪ ܒܗܝ ܥܕܢܐ ܕܐܟܝ ܡܨܚ ܥܒܕܚ social cohesion، ܝܥܢܝ ܣܪܛܐ ܒܚܕܕܐ ܫܘܬܦܐܝܬ. ܕܐܟܝ ܐܚܢܢ ܡܨܚ ܒܢܚ ܗܘ ܫܠܡܐ ܒܝܠ ܟܠܗ ܐܕܫ̈ܐ ܕܥܝܪܩ، ܐܢ ܕܝܢܐ ܬܘܕܝܬܢܝ̈ܐ ܝܢ ܝܢܐ ܐܘܡܬܢܝ̈ܐ. ܐܗܐ ܝܠܗ ܚܕ ܣܗܡܐ ܡܢ ܦܘܠܚܢܐ ܕܝܢ ܘܣܘܥܪܢܐ ܕܝܢ ܦܠܚܚ ܠܗ. ܗܪ ܒܗܝ ܥܕܢܐ ܗܝܪܚ ܓܘ تدريب، training، ܚܕ ܡܬܝܬܐ ܕܫܠܡܐ، ܡܢ ܩܨܬܐ ܡܢ ܐܢܝ ܟܘܬܫ̈ܐ ܕܝܢܐ ܒܝܠ ܐܘܡܘܬ̈ܐ، ܝܢ ܐܢܝ social conflicts، ܗܡܫܐ ܦܠܚܚ ܐܠܗ ܘܕܐܟܝ ܥܒܕܚ training، ܕܐܟܝ ܒܢܚ dialogues، ܝܥܢܝ ܗܠܬܐ ܘܫܩܠܬܐ، حوارات ܡܢ ܐܢܫ̈ܐ ܕܐܬܪܐ، ܦܪܝܫܐܝܬ ܕܘܟܢ̈ܐ ܕܝܬ ܓܘ ܟܘܬܫܐ، ܕܘܟܢ̈ܐ ܕܝܬ صراع، ܕܘܟܢ̈ܐ ܕܝܬ conflict. ܗܪ ܐܗܐ ܡܢܕܝ ܟܐ ܦܠܚܚ ܐܠܗ ܝܘܡܐܝܬ، ܘܐܝܬܠܢ programs، ܠܐ ܐܚܢܝ ܐܚܟܝ ܐܚܢܢ ܚܡܘܪܒܝ، HHRO، ܐܝܢܐ ܒܐܘܪܚܐ ܝܥܢܝ ܫܘܬܦ̈ܐ ܐܚܪ̈ܢܐ، ܝܢ ܫܘܬܐܣ̈ܐ ܐܚܪ̈ܢܐ ܦܠܚܐ ܝܢܐ ܒܗܝ ܓܓܠܐ، ܐܢ ܕܝܢܐ ܬܒܝܠܝ̈ܐ ܝܢ ܝܢܐ ܐܬܪ̈ܝܐ. ܦܠܚܚ ܡܚܕܕܐ، ܘܗܪ ܒܗܝ ܥܕܢܐ ܐܚܢܝ ܗܝܘܪܢ ܝܢܐ fund ܚܕܟܡܐ ܫܘܬܐܣ̈ܐ ܬܒܝܠܝ̈ܐ، ܩܕ ܡܨܚ ܐܢܝ ܡܢܕܝܢ̈ܐ ܡܝܬܚ ܠܗ ܠܐܝܬܘܬܐ. ܣܒܒ ܓܘ ܚܕ ܐܬܪܐ ܦܠܝܛܐ ܝܠܗ ܡܢ ܦܠܫܐ، ܦܠܝܛܐ ܝܠܗ ܡܢ ܟܘܬܫ̈ܐ، ܦܠܝܛܐ ܝܠܗ ܡܢ ܐܘܩܢܐ، ܣܢܝܩܐ ܝܠܗ ܩܕ ܐܢܝ ܫܘܬܐܣ̈ܐ ܐܢܫܝ̈ܐ ܩܕ ܗܝܪܝ ܕܐܟܝ ܡܨܝ ܡܝܬܝ ܫܠܡܐ، ܕܐܟܝ ܡܨܝ ܡܝܬܝ ܐܘܝܘܬܐ ܒܝܠ ܐܘܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܕܐܟܝ ܡܨܝ ܒܢܝ diversity، ܕܐܟܝ ܚܡܝ ܐܘܐ تنوع، ܕܐܟܝ ܚܡܝ ܠܗ diversity ܓܘ ܐܬܪܐ ܒܝܠ ܐܘܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܕܝܢܐ ܐܘܡܘܬ̈ܐ ܦܪ̈ܝܫܐ ܒܬܘܕܝܬܐ، ܝܢ ܝܢܐ ܦܪ̈ܝܫܐ ܒܝܠ ܚܕܕܐ ܡܢ ܐܘܡܬܢܐܝܬ، ܝܢ ܛܝܦܐܝܬ. ܝܕܥܬ ܐܚܢܝ ܐܢܝ ܡܢ 2006 ܘ2007 ܘ2008 ܘܟܘܬܫܐ ܗܘܐ طائفي، ܛܝܦܝܐ، ܗܪ ܗܕܟ ܐܝܬ ܗܘܐ ܟܘܬܫܐ ܐܘܡܬܢܝܐ ܒܝܠ ܩܘܪ̈ܕܝܐ ܘܥܪ̈ܒܝܐ، ܝܢ ܐܝܬ ܗܘܐ ܒܝܠ ܚܣܝܪ̈ܘܝܬܐ، ܟܪ̈ܣܛܝܢܐ ܘܫܒܟ، ܗܪ ܒܗܝ ܥܕܢܐ ܒܝܠ ܟܪ̈ܣܛܝܢܐ ܒܝܠܝܢ ܣܘܪ̈ܝܝܐ، ܟܠܕܝ̈ܐ، ܐܫܘܪ̈ܝܐ. ܐܗܐ ܡܢܕܝ ܓܪܓ ܐܚܢܢ ܕܐܟܝ ܡܨܚ ܒܢܚ ܗܝ ܐܘܝܘܬܐ، ܕܐܟܝ ܡܨܚ ܡܡܛܚ ܫܠܡܐ، ܐܚܢܢ ܝܘܚ ܒܢܘܢ̈ܐ ܕܚܕ ܐܬܪܐ، ܐܦܢ ܝܘܚ ܦܪ̈ܝܫܐ ܦܪ̈ܝܫܐ ܐܘܡܬܢܐܝܬ ܝܢ ܬܘܕܝܬܢܐܝܬ ܝܢ ܛܝܦܝܬ. ܪܒܐ ܨܦܝܝ. ܦܠܚܚ ܐܢܝ، ܟܠ ܐܢܝ program ܦܠܚܚ ܐܠܗ. ܪܒܐ ܨܦܝܝ. ܪܒܝ، ܡܪܬ ܚܕܟܡܐ ܓܗ̈ܐ report ܝܥܒܕܝܬܘܢ ܟܠ ܐܫܬܐ ܝܪ̈ܚܐ ܝܢ ܟܠ ܫܢܬܐ، ܐܗܐ report ܝܢ ܩܒܠܬܐ ܩܐ ܡܢܝ ܝܥܒܕܝܬܘܢ ܝܠܗ؟ ܡܢܕܝ ܩܕܡܝܐ ܐܚܢܢ ܡܩܪܒܚ ܠܗ ܩܐ ܚܘܟܡܐ ܕܥܝܪܩ، ܦܪܝܫܐܝܬ ܩܐ مجلس وزراء، ܘܗܪ ܒܗܝ ܥܕܢܐ ܝܗܒܚ ܠܗ ܩܐ UNAMI. UNAMI ܝܠܗ ܗܝ ܫܘܬܐܣܐ ܬܒܝܠܝܐ ܝܠܗ، ܐܝܬ ܠܗ ܣܘܥܪܢܐ ܠܗܝܪܬܐ ܕܚܘܟܡܐ ܕܥܝܪܩ. ܘܗܪ ܒܗܝ ܥܕܢܐ ܫܩܠܝ ܠܗ ܛܘܟܣ̈ܐ ܬܒܝܠܝ̈ܐ، ܐܢ ܕܝܢܐ سفارات، ܝܢ ܐܢ ܕܝܢܐ الاتحاد الأوروبي، ܝܥܢܝ EU، European Commission، ܝܢ ܐܡܪܝܟܝ̈ܐ، ܚܕܟܡܐ ܡܛܟܣܝܬ̈ܐ ܐܢܫܝ̈ܐ، ܟܠܗ ܐܚܢܢ ܦܠܚ ܠܗ ܩܐ ܟܠܗ ܓܒܢ̈ܐ. ܘܗܘ ܡܢܕܝ ܒܘܫ ܪܫܝܐ ܐܚܢܢ ܝܗܒܚ ܠܗ ܩܐ ܚܘܟܡܐ ܕܥܝܪܩ، ܝܥܢܝ ܗܘ ܕاطلاع ܐܠܗ، ܝܥܢܝ ܗܘ report ܝܢ ܐܚܪܝܐ، 2021، ܪܒܐ ܐܬܐ ܗܘܐ ܠܗ، ܝܥܢܝ ܐܬܐ ܗܘܐ ܠܗ ܩܐ ܕܝܢ ܚܕ ܚܩܪܐ ܡܢ ܚܘܟܡܐ ܕܥܝܪܩ، ܐܡܝܪܗ ܐܚܢܢ ܪܒܐ ܛܥܢܢܚ ܡܢܬܐ ܩܕ ܥܒܝܕܘܬܘܢ ܗܕܟܐ report، ܐܦܢ ܐܝܒܗ ܚܕܟܡܐ ܡܢܕܝܢ̈ܐ ܐܝܢܐ ܥܒܕܐ انتقاد، ܥܒܕܐ criticization ܬܐ ܚܘܟܡܐ ܕܥܝܪܩ، ܒܣ ܝܘܬܘܢ ܡܘܬܒܠܗ ܒܚܕ ܦܨܠܐ ܪܒܐ ܪܫܝܐ، ܘܐܚܢܢ ܣܢܝܩܐ ܝܘܚ ܩܕ ܥܒܕܚ ܓܡܥܬܐ، ܩܕ ܡܬܒܚ ܟܠ ܐܢܝ ܫܘܬܐܣ̈ܐ ܕܚܘܟܡܐ ܕܥܝܪܩ، ܕܝܬܘܢ ܐܚܬܘܢ ܗܡܙܘܡܐ ܐܠܗ، ܕܝܬܒܝ ܡܢܘܟܘܢ، ܩܕ ܡܚܙܘܬܘܢ ܠܗ ܐܢ ܢܘܩܙ̈ܐ ܐܢܢܩܝ̈ܐ ܩܕ ܦܝܫܝ ܫܪܝܐ، ܩܕ ܦܝܫܝ ܦܠܝܚܐ ܐܠܗ، ܩܕ ܡܨܚ ܥܒܕܚ، ܝܥܢܝ improvement، ܝܥܢܝ تحسين، improvement the situation of human rights in Iraq. ܪܒܐ ܨܦܝܝ. ܗܐ، ܦܩܕ، ܦܩܕ ܪܒܝ، ܦܩܕ. ܗܝܓܗ ܐܚܢܢ ܐܢܝ ܡܩܪܒܚ ܠܗ ܩܐ ܟܠܗ ܫܘܬܐܣ̈ܐ، ܘܡܬܚ ܠܗ ܓܘ website ܕܝܢ ܘܝܗܒܚ ܠܗ ܓܘ media. ܚܙܝ ܠܗ ܟܠܗ ܐܢܝ ܕܝܢܐ باحثين، ܫܘܬܐܣ̈ܐ ܐܟܕܝܡܝ̈ܐ، ܝܢ ܫܘܬܐܣ̈ܐ ܕܝܢܐ ܪܒܐ ܝܨܘܦ̈ܐ ܒܙܕܩܐ ܕܒܪܢܫܐ، ܟܐ ܓܫܩܝ ܐܠܗ ܘܝܗܒܝ ܒܘܩܪ̈ܐ، ܘܪܒܐ ܡܢ ܐܢܝ ܒܨܘܝ̈ܐ باحثين ܟܬܒܝ ܘܡܥܒܪܝ ܠܗ ܓܘ ܐܢܝ بحوث ܕܝܗܝ، ܓܘ ܐܢܝ research ܕܝܗܝ، ܘܫܩܠܝ ܪܒܐ ܡܢ ܢܘܩܙ̈ܐ ܕܝܢܐ ܓܘ reports ܚܡܘܪܒܝ. ܘܡܨܘܬܘܢ ܐܚܬܘܢ ܕܥܒܪܘܬܘܢ ܠwebsite ܕܝܢ، whhro.org، ܡܨܘܬܘܢ ܚܙܘܬܘܢ reports ܕܝܢ، ܫܢܬܐܝܬ ܡܢ 2007 ܗܠ 2021. ܐܕܝܐ ܒܬܪ ܚܕܟܡܐ ܝܪ̈ܚܐ ܐܚܪܢܐ ܦܠܛ ܐܝ ܫܢܬܐ ܕ22. ܡܨܘܬܘܢ ܓܫܩܘܬܘܢ ܐܠܗ ܒܚܙܘܬܘܢ ܪܒܐ ܡܢܕܝܢ̈ܐ. ܩܡ ܚܕܟܡܐ ܝܘܡܬ̈ܐ ܐܝ تلفزيون ܣܘܪܝܘ ܟܡܐ programs ܫܩܝܠܬܐ ܗܘܐ ܡܢ، ܝܥܢܝ ܒܘܬ ܟܪ̈ܣܛܝܢܐ ܕܥܝܪܩ، ܫܡܢ̈ܐ ܕܐܟܝ ܝܢܐ ܩܛܝܠܐ ܘܐܝܟܐ ܝܢܐ ܩܛܝܠܐ، ܘܝܥܢܝ ܡܘܕ ܒܐܘܪܚܐ ܕܝܢܐ ܗܘܝܐ ܦܝܫܐ ܩܛܝܠܐ ܒܐܘܪܚܐ terrorist ܘܐܢܝ ܡܚܙܘܝܐ ܝܢܐ ܡܪܐ ܩܐ ܕܝܢ، ܝܥܢܝ ܐܚܬܘܢ، ܝܥܢܝ ܥܒܝܕܘܬܘܢ ܚܕ ܡܢܕܝ ܪܒܐ ܓܘܪܐ، ܩܕ ܐܚܢܝ ܩܡ ܥܒܕܚ ܠܗ resource، ܠܐ ܡܨܚ ܗܘܐ ܥܒܕܚ ܗܘܐ، ܡܛܚ ܗܘܐ ܠܐܢܝ ܡܢܕܝܢ̈ܐ ܐܢ ܠܐ ܗܘܝܬܘܢ ܐܚܬܘܢ ܦܪܝܣܐ ܓܘ website ܕܝܘܟ. ܦܪܣܚ ܠܗ ܩܐ ܕܘܢܝܐ ܘܗܘ ܦܐܫ ܝܥܢܝ recourse ܬܫܥܝܬܐ. ممكن ܒܬܪ 100 ܫܢ̈ܐ، 200 ܫܢ̈ܐ، ܥܠܡܐ ܒܐܬܐ ܒܚܙܐ ܡܘ ܝܗܘܐ ܒܪܝܐ ܓܘ ܐܬܪܐ، ܕܐܟܝ ܗܘܐ وضع ܕܟܪ̈ܣܛܝܢܐ، ܕܐܟܝ ܗܘܐ وضع ܕܝܙܝܕܝ̈ܐ، ܕܐܟܝ ܗܘܐ، ܟܠ ܐܢܝ ܓܪܓ ܐܚܢܢ ܐܬܘܪ̈ܝܐ ܦܝܫܐ ܝܢܐ ܕܝܗ ܥܒܕܝ ܗܘܘ documentation، ܝܥܢܝ توثيق. ܕܐܟܝ ܝܠܗ ܦܠܛܐ ܬܫܥܝܬܐ ܕܐܬܘܪ̈ܝܐ؟ ܣܒܒ ܥܒܕܝ ܗܘܘ documentation، توثيق، ܡܘ ܒܪܐ ܗܘܐ، ܡܘ ܝܠܗ ܗܘܝܐ، ܟܠ ܕܐܗܐ ܒܚܙܝܬ ܬܫܥܝܬܐ ܕܡܠܟ̈ܐ، ܡܘ ܝܢܐ ܥܒܝܕܐ، حروب ܕܝܗ، منجزات ܕܝܗ ܒܚܙܝܬ ܠܗ. ܣܒܒ ܐܘܡܘܬ̈ܐ ܐܚܪ̈ܢܐ ܠܐ ܥܒܕܝ ܗܘܘ documentation. ܐܚܢܝ ܚܕ ܡܢܕܝ ܓܠܛܐ ܝܠܗ، ܐܘܡܬܢܝ̈ܐ ܕܝܢ، ܝܥܢܝ ܐܬܘܪ̈ܝܐ، ܠܐ ܝܢܐ ܙܝܠܐ ܠܐܢܝ ܐܬܘܪ̈ܝܐ ܕܩܕܡܬܐ، ܠܐ ܥܒܕܝ documentation، ܠܐ ܡܬܝ أدلة ܡܙܒܛܝܬ̈ܐ. ܝܥܢܝ ܐܕܝܐ ܐܘܐ UNITAD، ܐܝܐ ܕܝܠܗ لجنة تحقق، لجنة ܕܝܢܐ ܥܒܝܕ ܠܗ تحقيق، investigation ܒܘܬ جرائم، ܒܘܬ crimes of داعش ܡܢ UN، ܡܢ مجلس الأمن. ܐܬܝܬܐ ܝܠܗ ܥܒܝܕܬܐ اتفاق ܡܢ حمورابي ܩܕ ܚܙܝܐ أدلة ܕܟܪ̈ܣܛܝܢܐ ܝܢ ܝܙܝܕܝ̈ܐ ܕܝܗܘܘ ܬܚܘܬ ܐܝܕܐ ܕداعش. ܠܝܬ ܗܘܐ ܟܘ ܫܘܬܐܣܐ، ܠܝܬ ܗܘܐ ܫܘܬܐܣܐ ܥܒܝܕܐ documentation، ܐܢܝ interviews ܡܢ ܐܢܝ ܐܢܫ̈ܐ ܕܝܗܘܘ ܦܠܝܛܐ ܡܢ ܐܝܕܐ ܕداعش. ܝܢ ܡܢܝ ܝܗܘܐ ܥܒܕ ܠܗ torturing، ܐܘ ܡܘ ܫܡܐ ܕܝܗ، تعذيب. ܕܐܟܝ ܝܢܐ ܥܒܝܕܐ تعذيب، ܕܐܟܝ ܝܢܐ ܦܠܝܛܐ. ܗܝܟ ܕܘܟܬܐ ܠܝܬ ܗܘܐ ܟܬܝܒܬܐ. ܠܐ ܥܕܬܬ̈ܐ ܕܝܢ ܗܘܐ ܟܬܝܒܐ، ܠܐ ܫܘܬܐܣ̈ܐ ܕܝܢ ܟܬܝܒܐ، إنه ܐܢܝ ܟܪ̈ܣܛܝܢܐ ܝܢ ܐܢܝ ܝܙܝܕܝ̈ܐ ܕܝܗܘܘ ܬܚܘܬ ܐܝܕܐ ܕداعش، ܫܡܢܝܗܝ ܡܢܝ ܝܢܐ، ܕܐܟܝ ܝܢܐ ܦܝܫܐ ܕܒܝܩܐ، ܕܐܟܝ ܗܘܐ ܗܠܬܐ ܘܫܩܠܬܐ ܡܢܝܗܝ، ܕܐܟܝ ܩܡ ܫܚܠܦܝ ܠܗ ܕܝܢܝܗܝ، ܕܐܟܝ ܩܡ ܡܥܒܪܝ ܠܗ ܠcourt، ܩܡ ܫܚܠܦܝ ܠܗ، ܡܘ ܥܒܕ ܠܗ، ܐܢ document ܕܝܢܐ ܝܗܒ ܠܗ ܩܐ ܕܝܗܝ، ܟܠ ܐܢܝ ܡܢܕܝܢ̈ܐ ܠܝܬ. ܐܚܟܝ حمورابي ܗܘܐ ܠܚܘܕܗ ܓܘ ساحة، ܒܥܒܕܐ ܐܢܝ ܡܢܕܝܢ̈ܐ ܒܥܕܢܗ. ܪܒܝ، ܪܒܐ ܨܦܝܝ. ܐܢܝ ܡܢܕܝܢ̈ܐ ܒܘܫ ܪܒܐ ܕܐܟܝ ܥܒܝܕܐ ܝܘܚ. ܪܒܐ ܨܦܝܝ. ܪܒܝ، ܟܡܐ ܗܕܡ̈ܐ ܐܝܬܠܘܟܘܢ؟ ܐܚܢܝ ܐܝܬܠܢ ܒܘܫ ܪܒܐ ܡܢ 100 ܗܕܡ̈ܐ، ܐܝܢܐ ܡܓܘܪܒܙܐ ܓܘ ܡܕܝܢܬ̈ܐ ܕܥܝܪܩ. ܐܝܢܐ ܗܘ ܒܘܫ ܡܢܕܝ ܒܘܫ ܨܦܝܝ، ܠܐ ܒܣ ܐܝ، ܐܝܬܠܢ متطوعين ܒܘܫ ܪܒܐ ܡܢ 100 متطوعين، volunteer. ܐܘ ܙܐ ܐܝܬܠܢ ܚܕ، volunteer، 45 monitors، ܝܥܢܝ راصدين ܝܐܡܪܚ ܠܗ. ܐܢܝ ܗܡܫܐ ܝܢܐ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܥܒܕܝ monitoring violations. ܝܥܢܝ ܡܢܕܝ ܚܙܝܐ ܠܗ ܝܢܐ ܓܘ مدرسة، ܝܢ ܡܢܕܝ ܚܙܝܐ ܠܗ ܝܢܐ ܓܘ دائرة، ܝܢ ܡܢܕܝ ܚܙܝܐ ܠܗ ܝܢܐ ܓܘ ܚܝܘܬܐ، ܝܢ police، ܝܢ ܟܬܒܐ ܝܢܐ ܩܐ ܕܝܢ. ܐܢܝ 45 ܝܘܚ ܥܒܝܕܐ training، training ܕܐܟܝ ܥܒܕܝ monitoring violations. ܐܢܝ ܫܕܪܝ ܠܗ ܟܠ ܡܢܕܝ ܕܡܛܐ ܐܠܗ، ܐܢ ܕܝܢܐ reports، ܐܢ ܕܝܢܐ ܚܕ ܡܢܕܝ ܚܙܐ ܠܗ ܒܥܝܢܝܗܝ، ܟܬܒܝ ܠܗ ܩܐܠܢ، ܝܢ ܐܢ ܕܝ ܥܒܝܕ ܠܗ photo، ܫܕܪܝ ܠܗ ܩܐ ܕܝܢ ܠoffices ܕܝܢ. ܐܚܢܝ ܐܝܬܠܢ ܗܕܡ̈ܐ ܫܘܠܐ ܥܒܕܝ ܠܗ documentation، ܥܒܕܝ ܠܗ reporting. ܒܬܪ ܗܕܟ ܐܢ ܡܢܕܝܢ̈ܐ ܐܬܚ ܥܒܕܚ ܠܗ، ܡܓܒܚ ܠܗ ܘܡܨܦܚ ܠܗ ܘܡܥܒܪܚ ܠܗ ܓܘ reports ܕܝܢ. ܪܒܐ ܨܦܝܝ. ܪܒܝ، ܗܝܪ̈ܝܬܐ ܡܐܝܟܐ ܝܢܐ ܒܐܬܝܐ ܩܐܠܘܟܘܢ؟ ܐܚܢܝ ܗܝܪ̈ܝܬܐ ܐܬܝ ܠܢ depending on the projects. ܝܥܢܝ ܐܚܢܝ ܡܩܪܘܒܚ proposals، ܝܥܢܝ ܝܐܡܪܝ ܠܗ مشاريع مقترحة، ܝܥܢܝ suggested project، ܐܘ ܐܡܪܝ ܠܗ proposal، ܓܘ ܐܡܪܝܟܝܐ ܡܦܠܚܝ proposals. ܐܢܝ proposals ܟܬܒܚ ܠܗ، ܝܥܢܝ ܕܐ ܐܕܝܐ ܐܝܬ ܠܝ ܚܕ ܚܡܫܐ ܐܫܬܐ proposal ܩܡ ܐܝܕܝ، ܝܥܢܝ ܒܬܪ ܒܓܪܦܢ ܠܗ ܒܝܗܒܢ ܠܗ ܩܐ، ܝܥܢܝ donators، ܐܢܝ متبرعين، ܝܢ ܐܢܝ ܫܘܬܐܣ̈ܐ ܕܘܟܢ̈ܐ ܥܒܕܝ fund. ܐܝܢܐ ܕܒܚܢ̈ܐ، ܐܢܝ ܡܘ ܝܠܗ، ܝܥܢܝ مثلا ܐܝܬ ܠܝ ܝܠ̈ܐ طلاب ܐܬܘܪ̈ܝܐ ܐܙܠܝ ܡܢ ܡܬܘ̈ܬܐ ܪܚܩܐ، ܕܘܕܝܐ، ܬܢ، ܕܗܐ، ܐܙܠܝ ܩܪܝ ܓܘ ܣܪܣܝ. ܐܢܝ ܠܝܬ ܠܗ ܙܘܙ̈ܐ transportation. ܟܡܐ ܝܠܗ ܡܢܝܢܐ؟ ܒܐܡܪܢ ܝܐܒܐ ܐܢܝ ܗܕܟܐ ܝܢܐ، ܫܢܬܐܝܬ ܒܥܝ ܠܗ مثلا ܒܐܡܪܚ 10,000 ܕܘܠܪ̈ܐ. ܡܨܝܬܘܢ ܝܗܒܝܬܘܢ ܠܗ؟ ܒܩܝܡܝ ܡܫܕܪܝ ܠܢ، ܐܢ ܐܡܪܝ okay، ܡܫܕܪܝ ܠܢ. ܝܢ ܐܝܬ ܠܢ ܚܕܟܡܐ ܝܠ̈ܐ ܗܘܢ دراسة ܓܘ الجامعة الكاثوليكية ܓܘ، ܐܢܫ̈ܐ فقيرة، ܐܝܙܕܝ̈ܐ، ܡܫܝܚܝ̈ܐ. ܒܥܝܚ، ܠܐ ܡܨܝ ܝܗܒܝ ܠܗ ܐܢ أقساط، ܐܢ installment ܕܝܢܐ ܛܠܝܒܐ ܡܢܝܗܝ ܩܐ جامعة. ܣܒܒ فقيرة ܘܚܕܟܡܐ ܡܢܝܗܝ أصلا ܬܚܘܬ ܐܝܕܐ ܕداعش ܗܘܐ، ܐܝܙܕܝ̈ܐ ܗܘܐ. ܒܥܝ ܠܗ ܗܝܪܬܐ، ܐܚܢܝ ܛܠܒܚ مثلا ܒܥܝܚ ܟܠ طالب مثلا ܡܟܠܦ ܐܠܗ ܕܝܗ ܫܢܬܐܝܬ 5,000 ܕܘܠܪ̈ܐ. ܒܥܝܚ ܝܗܒܚ ܩܐ ܚܕ طالب 3 ܫܢ̈ܐ ܩܕ ܥܒܕܚ ܠܗ adopting، ܓܪܓ ܒܥܝ ܠܗ 15,000 ܕܘܠܪ̈ܐ. مثلا ܐܡ ܟܬܒܚ ܩܐ ܪܒܝ ܕܝܘܝܕ، ܐܡܪܢ ܪܒܝ ܕܝܘܝܕ، ܡܨܬ ܫܕܪܬ 15,000 ܕܘܠܪ̈ܐ ܒܥܒܕܚ adopting ܚܕ ܝܠܐ ܪܒܐ smart ܝܠܗ، ܒܣ ܠܐ ܝܠܗ ܡܨܝܐ، فقيرة ܝܠܗ. ܒܣ ܝܠܗ smart. ܩܕ ܡܨܚ ܝܗܒܚ ܠܗ ܐܢ ܙܘܙ̈ܐ university، ܐܢܝ. ܥܒܕ ܠܢ ܗܕܟܐ ܝܥܢܝ، ܗܘܠܢ ܦܠܚܐ ܠܗܘ ܡܢܕܝ. ܝܥܢܝ ܐܘܐ ܚܕ ܛܘܦܣܐ ܒܐܡܪܐ. ܐܢܝ ܙܘܙ̈ܐ ܐܬܝ ܠܢ ܠproject. ܝܥܢܝ ܐܢ ܐܢܐ ܕܝܗ ܩܡ ܚܕܟܡܐ ܝܘܡܬ̈ܐ ܫܘܕܪܝ ܩܐ ܚܕ international organization، ܒܥܝܚ ܙܒܢܚ ܟܢܬ̈ܐ ܕمدرسة، ܕܐܗܐ ܡܫܪܘܝܐ ܝܠܗ مدرسة، ܬܐ 500 ܝܠ̈ܐ فقيرة ܝܢܐ. ܩܕ ܙܒܢܚ ܠܗ ܟܢܬܐ ܘܥܒܕܚ ܠܗ ܚܕܟܡܐ stationeries ܓܘ ܟܢܬܐ. ܐܢܝ ܙܘܙ̈ܐ ܝܥܢܝ ܒܥܒܕܝ ܚܕ 6,000 ܕܘܠܪ. ܫܕܪܚ ܠܗ ܩܐ، ܐܢ ܡܫܕܪܝ ܠܢ ܩܐ ܕܐܢܝ international organization ܡܫܕܪܝ ܠܢ. ܝܢ ܒܥܝܚ ܥܒܕܚ، ܐܝܬ 300 لاجئين ܟܪ̈ܣܛܝܢܐ سوريين، أطفال، ܝܠ̈ܐ ܙܥܘܪ̈ܐ، سوريين ܝܢܐ ܒܣ ܟܪ̈ܣܛܝܢܐ ܗܘܢܝ ܓܘ ܐܪܒܝܠ، ܐܬܝ ܠمدرسة ܠܝܬ ܠܗ ܙܘܙ̈ܐ. ܙܝܠ ܠܝ ܠܩܫܐ ܐܡܝܪܝ ܩܐܠܝܗܝ ܐܢܝ ܡܘ ܒܥܝ ܠܗ، ܠܐ ܒܥܝ ܠܗ ܓܘܠ̈ܐ ܕܣܬܘܐ، ܕܐܬܝܐ ܝܠܗ ܣܬܘܐ. ܐܡܝܪܗ ܐܢ ܡܨܝܬܘܢ ܗܝܪܘܬܘܢ ܡܛܐ ܘܡܐ ܫܦ. ممكن ܐܕܝܐ ܟܬܝܒ ܠܢ proposal ܩܕ ܫܕܪܝ ܠܢ ܟܡܐ، ܝܥܢܝ 300 ܝܠ̈ܐ ܙܥܘܪ̈ܐ، ܩܐ ܚܕ ܟܟܝ ܕܗܘܝܐ 15 ܕܘܠܪ̈ܐ، ܝܥܢܝ multiplied by 300، ܫܕܪܚ ܠܗ ܩܐ ܚܕܟܡܐ organization ܩܕ ܗܝܪܝ ܠܢ ܒܝܗ. ܗܕܟܐ ܝܠܗ. ܒܣܡܐ ܓܢܘܟܘܢ. ܒܣܡܐ ܓܢܘܟܘܢ، ܫܘܠܐ ܓܢܒܪܐ ܥܒܕܐ ܝܬܘܢ. ܩܕܡ ܕܐܙܠܚ ܠܐܗܘܠ ܓܘ ܐܬܪܐ، ܐܚܟܝ ܚܕ ܒܘܩܪܐ ܐܝܬ ܠܝ، ܪܒܝ ܐܢܬ ܐܝܬ ܗܘܐ مستشار ܕprime minister ܝܢ advisor ܩܐ prime minister ܓܘ ܥܝܪܩ، ܠܐ ܝܠܗ؟ ܢܐ، ܝܗܘܕܥܝܬ. ܗܘܝܢ ܗܘܐ speakers. ܝܥܢܝ spokesman of the government. ܗܕܝܐ ܐܬܐ ܠܗ ܠܒܠܝ ܚܕ ܐܚܪܬܐ، ܐܡܝܪܝ ܚܕ دقيقة، ܒܘܩܪܐ ܒܩܪܢ ܡܢ ܪܒܝ ܘܝܠܝܡ. ܪܒܝ، ܐܗܘܠ ܗܕܝܐ ܐܝܟ ܕܝܠܗ ܡܒܝܘܢܐ ܪܒܐ ܠܐ ܒܣܡܬܐ ܝܠܗ ܓܘ ܐܬܪܐ ܟܠܢܐܝܬ. ܗܡ ܡܢ ܐܕܝܐ ܫܪܝ ܠܗ، ܝܥܢܝ، ܚܕ ܣܗܡܐ ܡܢܗ ܫܪܝ ܠܗ، ܗܠ ܩܡ ܚܕܟܡܐ ܝܘܡܐ ܠܝܬ ܗܘܐ ܪܫܐ ܕܐܬܪܐ ܘܠܝܬ ܗܘܐ prime minister. ܒܣ ܐܕܝܐ ܡܘܬܒ ܠܗ prime minister، ܡܘܬܒ ܠܗ ܪܫܐ ܕܐܬܪܐ. ܡܨܚ ܐܡܪܚ، ܦܚܠܬܐ، ܡܨܚ ܐܡܪܚ، ܝܥܢܝ ܚܕ ܦܣܘܥܬܐ ܕܫܪܝܬܐ ܡܫܘܪܝ ܠܗ. ܐܝܢܐ ܐܢ ܒܩܪܬ ܠܝ ܗܝ ܕܪܙܝ ܕܐܠܗ ܗܠ ܐܕܝܐ ܠܐ ܡܨܚ ܐܚܢܝ ܡܨܚ ܝܡܪܚ إنه ܟܠ ܡܢܕܝ ܫܪܐ ܠܗ، ܘ25 ܒܝܪܚܐ also ܐܝܬ ܓܗ demonstrations، مظاهرات. ܘܠܐ ܝܕܥܚ ܡܘ ܒܥܒܕܝ ܐܢܝ مظاهرات ܘܗܠ ܐܝܟܐ ܡܛܝ. ܐܗܘܠ ܗܠܐ ܠܐ ܝܠܗ ܫܠܝܬܐ ܓܘ ܐܬܪܐ. ܒܣ ܗܝ ܦܨܘܠܬܐ ܒܣ ܙܚܡܬ ܒܪܐ ܠܗ، ܦܨܘܠܬܐ ܕܠܝܬ ܗܘܐ ܠܢ prime minister، رئيس وزراء. ܘܗܪ ܒܗܝ ܥܕܢܐ ܠܝܬ ܗܘܐ ܠܢ ܪܫܐ ܕجمهورية، ܪܫܐ ܕܐܬܪܐ. ܐܝ ܚܕ ܦܨܘܠܬܐ ܗܘܐ ܠܗ ܩܡ ܚܕܟܡܐ ܝܘܡܢ̈ܐ. ܘܒܣܒܪܐ ܝܘܚ ܩܕ ܫܬܐܣܝ ܚܘܟܡܐ ܡܬܚܐ ܕܐܢܝ ܝܘܡܬ̈ܐ ܕܝܢܐ ܒܐܬܝܐ. ܘܐܢܐ ܚܫܒܢ ܐܘܐ رئيس وزراء ܨܦܝܝ ܝܠܗ، ܝܥܢܝ ܐܝܬ ܠܝ ܒܠܕܘܬܐ ܒܝܗ ܘܝܕܥܢ ܪܒܐ ܨܦܝܝ. ܘܗܪ ܒܗܝ ܥܕܢܐ رئيس جمهورية ܓܒܪܐ ܝܠܗ ܪܒܐ ܪܙܝ، ܪܒܐ ܝܠܗ ܡܝܘܩܪܐ. ܚܫܒܢ ܒܗܘܝܬ ܚܕ ܫܘܚܠܦܐ، ܝܥܢܝ ܩܘܪܒܐ ܥܕܢܐ. ܒܣ ܐܢ ܒܩܪܬ ܠܝ، ܝܥܢܝ ܐܬܪܐ ܦܝܫܠܗ ܟܠܢܐܝܬ، ܠܐ ܡܨܢ ܐܡܪܢ ܣܒܒ ܝܕܥܬ، ܡܠܘܐ̈ܐ ܕܓܪܓ ܦܝܫܝ ܫܪܝ ܪܒܐ ܝܢܐ. ܐܢܐ ܚܫܒܢ ܐܘܐ prime minister ܓܪܓ ܡܬܒ ܚܕܟܡܐ priorities، ܚܕ ܐܪܒܥܐ ܚܡܫܐ priorities ܩܕ ܦܠܚ ܠܗ. ܝܥܢܝ مثلا ممكن ܡܬܒ ܒܪܩܐ، ܓܪܓ ܚܕ ܡܢ priorities ܦܪܩ ܠܗ ܐܝܐ أزمة ܒܪܩܐ ܓܘ ܐܬܪܐ. ܣܒܒ ܠܐ ܝܠܗ ܡܬܗܘܝܢܬܐ ܩܕ ܐܢܝ ܒܘܫ ܪܒܐ ܡܢ 20 ܫܢ̈ܐ ܠܐ ܡܨܚ ܐܚܢܢ، ܝܥܢܝ ܡܡܛܚ ܒܪܩܐ ܠܥܝܪܩܝ̈ܐ ܐܝ ܡܢܕܝ. ܒܬܪ ܗܕܟ ܐܝܬܢ infrastructures، ܐܢܝ، ܝܥܢܝ ܣܢܝܩܘܝܬ̈ܐ ܐܣܝ̈ܐ ܕܐܬܪܐ ܡܢ ܡܝܐ، ܡܢ شوارع، ܡܢ ܐܢܝ، ܝܥܢܝ reconstruction، ܡܢܕܝܢ̈ܐ ܕܝܗܘܐ ܬܠܝܚ̈ܐ كذا. ܐܢܝ ܟܠܗ، ܐܝ ܚܕ ܢܘܩܙܐ. ܬܪܝ ܡܢܕܝ corruption، فساد، ܕܐܟܝ ܓܪܓ ܡܬܐ ܠܗ ܚܕ نهاية. ܘܐܝܬ ܡܢܕܝܢ̈ܐ ܐܚܪ̈ܢܐ، education، health، ܐܢܝ ܡܬܒ ܠܗ ܚܕ ܐܪܒܥܐ ܚܡܫܐ ܢܘܩܙ̈ܐ ܐܢܢܩܝ̈ܐ، ܐܢܐ ܚܫܒܢ ܦܠܚ ܐܠܝܗܝ، ܐܝܢܐ ܠܐ ܡܨܐ ܟܠܗ ܡܠܘܐܐ ܦܬܚ ܠܗ، ܣܒܒ ܟܠ ܡܠܘܐܐ ܕܦܬܚ ܠܗ ܚܣ ܡܢ ܫܡܥܢ̈ܐ ܘܚܣ ܡܢܘܟܘܢ ܝܠܗ ܚܡܩܐ. ܝܥܢܝ ܙܚܡܬ ܝܠܗ، ܙܚܡܬ ܝܠܗ ܦܬܚ ܟܠܗ ܡܢܕܝܢ̈ܐ. ܪܒܐ ܨܦܝܝ. ܘܠܐ ܡܨܐ ܩܡ ܡܬܚܐ ܕܬܠܬ ܫܢ̈ܐ ܝܢ ܬܪܝ ܫܢ̈ܐ ܩܕ ܫܪܐ ܠܗ ܟܠܗ ܩܛܪܐ ܕܥܝܪܩ. ܒܣ ܐܘܢ ܐܢ ܝܗܒܠ ܩܘܠܐ ܐܢܐ ܐܝܬ ܠܝ ܐܪܒܥܐ ܚܡܫܐ ܡܢܕܝܢ̈ܐ ܒܥܒܕܢ ܠܗ ܘܥܒܕ ܠܗ، ܪܒܐ ܒܗܘܚ ܛܥܢܢ̈ܐ ܕܡܢܬܐ ܡܢܗ. ܪܒܝ، ܐܗܐ ܩܨܬ ܕميليشيات ܘܐܗܐ ܟܟܐ ܘܙܝܢܐ ܕܐܝܬܢ ܓܘ ܡܠܬ ܟܠܗ، ܐܗܐ ܪܒܐ ܟܬܘܢ ܐܬܝܐ ܠܫܪܝܐ، ܠܐ ܝܠܗ؟ ܐܡܝܪܝ ܩܐ ܕܝܘܟ ܣܒܒ ܗܘ ܓܪܓ ܡܬܒ ܚܕܟܡܐ priorities، ܝܢ ܡܬܒ ܠܗ ܐܘܐ ܚܕ ܡܢ ܡܠܘܐܐ ܕܓܪܓ ܡܬܒ ܠܗ priorities، ܓܪܓ ܟܟܐ ܓܪܓ ܦܐܫ ܒܐܝܕܐ ܕܚܘܟܡܐ، ܘܠܝܬ ܓܗ ܚܕ جهة ܝܢ ܚܕ ܣܗܡܐ ܝܢ ܚܕ ܓܒܐ ܝܢ ܚܕ group ܦܠܚ ܒܪܝܐ ܡܢ ܫܘܠܛܢܘܬܐ ܕܐܬܪܐ، ܐܗܐ ܡܢܕܝ ܓܪܓ ܦܐܫ ܡܘܬܒܐ، ܝܥܢܝ ܥܒܝܕܐ. ممكن ܐܘܐ ܡܬܒ ܠܗ ܚܕ priority، so ܐܢ ܟܡܐ ܡܨܐ ܒܥܒܕ ܠܗ. ܝܥܢܝ ܐܝܐ ܓܪܓ ܦܐܫ ܗܘܝܪܐ ܡܢ ܐܡܪܝܟܝ̈ܐ، ܓܪܓ ܦܐܫ ܗܘܝܪܐ ܡܢ ܐܬܪ̈ܘܬܐ ܫܒܒ̈ܐ، ܡܢ ܐܢܓܠܣܢܝ̈ܐ، ܠܚܘܕܗ ܠܐ ܡܨܐ. ܐܢܐ ܐܡܪܢ ܠܘܟ ܣܒܒ ܐܢ ܒܥܝܬ ܫܪܐ ܠܗ ܒܥܝܐ ܠܚܘܕܗ، ܠܐ ܗܝܪܝ ܠܗ ܐܬܪ̈ܘܬܐ ܐܚܪ̈ܢܐ، ܓܪܓ ܥܒܪ ܦܠܫܐ، ܘܦܠܫܐ ܠܐ ܝܠܗ ܨܦܝܝ. ܟܠ الأحوال ܠܐ ܫܪܝ ܦܠܫܐ. ܪܒܝ، ܒܘܩܪܐ ܐܚܪܝܐ ܩܕܡ ܡܢ ܕܒܩܪܢ ܡܢܘܟ ܒܥܘܬܘܟ ܩܐ ܐܘܡܬܢ. ܒܚܫܒܢ ܩܘܪܒܐ ܠ3 trillion ܕܘܠܪ̈ܐ ܦܝܫܠܗܘܢ ܓܢܝܒܐ ܓܘ ܕܐܗܐ ܫܢܬܐ. ܐܢܝ ܕܐܟܝ ܦܝܫܠܗܘܢ ܓܢܝܒܐ؟ ܓܢܒܘܬܐ ܗܘܝܬܐ ܝܠܗ ܪܒܐ ܓܘ ܐܬܪܐ ܘܟܠ ܓܒܢ̈ܐ ܒܓܢܒܐ ܝܢܐ. ܗܠܒܬ ܐܬܢ ܗܡܙܘܡܐ ܝܬ ܗܘܐ ܒܘܬ ܓܘ health ܐܝܬܢ ܓܢܒܘܬܐ، ܓܘ military ܐܝܬܢ ܓܢܒܘܬܐ، ܓܘ police ܐܝܬܢ ܓܢܒܘܬܐ، ܘܐܢܝ ܐܢ ܠܐ ܥܒܕܝ ܠܘܟ ܫܘܠܐ ܐܢ ܠܐ ܦܪܥܬ ܠܗ ܙܘܙ̈ܐ. ܐܝܓܗ ܐܡܪܐ ܝܬ ܗܘܐ ܩܕܡܬܐ ܐܝܢܐ ܚܦܝ ܗܘܐ، ܐܢ ܝܗܒܬ ܗܘܐ ܠܗܘܢ ܙܘܙ̈ܐ ܩܐ ܦܠܚ̈ܐ ܕܥܒܕܝ ܠܘܟ ܚܕ معاملة ܝܢ ܚܕ ܫܘܠܐ، ܐܝܢܐ ܚܦܝ ܗܘܐ ܫܩܠܝ، ܗܕܝܐ ܠܐ ܝܠܗ ܗܕܟ. ܗܐ، ܐܢ ܝܡܪܚ ܠܗ ܐܢ قيم، ܐܢ values ܐܝܬ ܗܘܐ ܠܗ ܥܝܪܩܝ̈ܐ، ܦܪܝܩܐ ܝܢܐ ܐܕܝܐ. ܝܥܢܝ ܦܪܝܩܐ ܝܢܐ ܐܢܐ ܩܕܡܝܬܐ، ܝܥܢܝ، ܡܬܢܘܝܐ ܝܢ ܩܕܡܝܬܐ، ܐܢ ܚܕ ܢܩܒܐ ܝܢ ܚܕ ܒܟܬܐ ܓܘ ܐܝܐ حارة ܕܝܘܟ ܝܢ ܓܘ منطقة ܕܝܘܟ، ܓܘ district ܕܝܘܟ ܦܠܛܐ ܗܘܐ كذا، ܐܢ ܐܢܫ̈ܐ ܐܢܫ̈ܐ ܕܗܝ منطقة ܥܒܕܝ ܗܘܘ دفاع ܐܠܗ، ܗܝܟ ܚܕ ܠܐ ܡܨܐ ܗܘܐ ܩܝܬܐ ܒܝܗ. ܐܕܝܐ ܫܒܒܐ ܕܝܗ ܒܐܙܠ ܒܚܪܫ ܒܝܗ. ܠܐ ܥܒܕܝ ܗܘܘ دفاع، ܝܥܢܝ ܩܕܡܝܬܐ ܫܒܒܐ ܠܐ ܢܟܦܐ ܡܢ ܫܒܒܐ ܕܝܗ ܩܕ إنه ܦܠܛܐ ܝܠܗ ܒܪܬܐ ܕܝܗ ܝܢ ܚܕ ܡܢܕܝ. ܐܕܝܐ ܠܝܬ ܗܕܟܐ ܡܢܕܝ. ܝܢ ܢܟܦܝ ܗܘܘ، ܢܟܦܝ إنه ܫܩܠ ܙܘܙ̈ܐ ܡܢ فلان ܝܢ ܥܒܕ ܠܗ ܚܕ ܡܢܕܝ. ܐܕܝܐ ܝܠܗ ܩܡ ܥܝܢܐ ܕܐܢܫܐ، ܒܐܡܪܘܟ ܐܢܐ ܒܥܒܕܢܘܟ ܝܠܗ ܐܝܐ، ܓܪܓ ܥܒܕܬ ܠܝ ܗܕܟܐ. ܝܢ ܐܝܐ قصة ܡܟܠܦܐ ܠܘܟ ܗܕܟܐ. ܝܥܢܝ ܒܥܝܐ ܝܠܗ ܗܕܟܐ ܙܘܙ̈ܐ. ܠܐ ܡܨܢ ܥܒܕܢܘܟ ܝܠܗ ܐܝܐ معاملة. ܓܪܓ ܥܒܕܬ ܠܝ ܗܕܟܐ، ܝܥܢܝ ܕܠܐ ܢܟܦܬܐ ܒܐܡܪ. ܘܐܘܦ ܚܕ، ܐܝܡܢ، ܐܘܦ ܚܕ ܠܐ ܥܒܕ ܗܝܟ ܡܢܕܝ ܒܝܗ، ܚܘܟܡܐ ܒܝܕܥܝܐ ܝܠܗ. ܠܝܬ محاسبة، ܠܝܬ محاسبة، ܠܝܬ ܚܕ، ܝܥܢܝ ܚܕ ܕܝܢܬܐ ܩܕ إنه ܠܝܬ، إنه ܝܥܢܝ، ܥܪܒܝܐ ܐܡܪܝ، إذا أمنت العقاب، بذات اعمل ما تشاء، ܝܥܢܝ ܠܝܬ ܡܨܬ ܒܥܒܕܬ. ܠܝܬ ܚܕ ܡܢܕܝ ܚܫܒܢܘܟ. ܦܠܝܬ، ܠܐ ܒܪܗܐ، ܠܐ ܒܣ ܐܝܐ، إنه ܡܪܢ ܩܕܡܝܬܐ values، ܐܢ ܐܢܫ̈ܐ، ܝܥܢܝ ܐܝܬ ܗܘܐ ܢܟܦܬܐ ܩܡ ܐܢܫ̈ܐ، ܐܢܐ ܕܡܘ ܒܐܡܪܢ ܩܐ ܐܢܫ̈ܐ، ܐܝܬ ܠܝ ܐܢܫ̈ܐ، ܚܙܡܢ̈ܝ، عشيرة ܕܝܝ، ܡܘ ܒܗܡܙܡ ܠܝ، ܐܕܝܐ ܠܝܬ، ܠܝܬ. ܐܕܝܐ ܒܚܙܝ إنه ܐܝ، ܐܕܝܐ ܦܝܫܬܐ ܝܠܗ شطارة، ܝܥܢܝ ܐܢܬ شاطر، ܝܥܢܝ ܐܢܬ ܡܨܬ ܫܩܠܬ ܙܘܙ̈ܐ ܪܒܐ، والله هذا شاطر، قدر يكون نفسه، ܘܥܒܕ ܠܗ ܓܢܗ، ܘܙܒܢ ܠܗ ܐܛܡܒܝܠ، ܘܙܒܢ ܠܗ ܒܝܬܐ، ܘܒܣܡܐ ܓܢܗ ܕܝܗ، ܓܢܒܘܬܐ. ܟܠܗ ܒܓܢܒܘܬܐ. ܐܝ. ܐܝܓܗ ܠܐ ܩܒܠܝ ܗܘܘ ܠܗ ܠܓܢܗ. ܠܐ، ܗܠܒܬ، ܘحتى مسألة حرام وحلال، ܐܕܝܐ ܠܝܬ ܓܗ، ܠܐ، ܐܦ حلال وحرام ܠܝܬ. ܟܠܗ حلال ܝܠܗ. ܦܐܝܐ، ܐܢܝ قيم مشكلة ܝܠܗ ܐܕܝܐ. زين، ܡܢ ܕܐܢܝ ܐܢܫ̈ܐ ܕܝܢܐ ܐܢܝ ܡܢܕܝܢ̈ܐ قيم ܦܝܫ ܠܗ ܡܐܝܟܐ ܡܝܬܐ، ܝܥܢܝ، ܩܝܘܡܐ ܕܝܘܟ ܓܘ برلمان؟ ܗܪ ܡܢ ܕܐܢܝ ܐܢܫ̈ܐ ܕܠܝܬ ܠܗ قيم. طبعا ܒܐܙܠ ܓܘ برلمان ܐܦ ܗܘ ܓܢܗ ܘܠܐ ܗܘ، ܝܥܢܝ، قمة ܕܓܢܒܐ ܝܠܗ ܗܘ، ܝܥܢܝ، ܕܐܟܝ ܐܡܪܝ رئيس ܕܓܢܒܐ. ܝܥܢܝ ܗܘ ܝܠܗ the boss of the thieves. ܐܝܐ ܝܠܗ ܩܛܪܐ ܓܘܪܐ ܝܠܗ ܗܘ. ܐܝܓܗ ܐܕܝܐ prime minister ܡܐܝܟܐ ܡܨܐ ܐܢܝ ܡܢܕܝܢ̈ܐ، ܐܝܡܢ ܐܢܐ ܠܝܬ ܠܝ ܐܢܝ قيم، ܡܐܝܟܐ ܡܨܐ ܡܬܝ ܠܝ ܐܢܝ قيم prime minister ܝܢ president؟ ܪܒܝ، ܠܐ ܝܗܘܐ ܩܕ ܥܒܕܝ ܗܘܘ ܓܒܝܬ̈ܐ ܒܓܠܕܘܬܐ، ܐܗܐ ܡܢܕܝ ܗܠܐ ܐܝܬܢ ܝܢ ܠܝܬܢ؟ ܠܐ، ܐܢܐ ܝܗܘܐ ܩܕܡ ܕܥܒܕܝ ܗܘܘ ܐܟܐ ܕܐܕܝܐ، ܝܥܢܝ، ܒܫܟܠܝ ܗܘܘ ܠܗ، ܝܥܢܝ، ܡܩܝܡܘ ܗܘܘ ܠܗ ܚܘܟܡܐ. ܐܝܢܐ ܗܪ ܒܗܝ ܥܕܢܐ ܡܢ ܕܐܘܐ ܚܘܟܡܐ ܛܠܒܐ ܝܢܐ ܩܕ ܐܘܦ ܙܐ ܠܐ ܡܓܪܫ ܪܒܐ ܩܕ ܦܠܚ ܠܕܐܘܐ ܡܢܕܝ. ܣܒܒ ܐܝܢܐ ܐܢܝ ܐܝܘܐ، ܐܝܐ حكومة ܝܠܗ ܚܕ معالجة، ܕܐܟܝ ܐܡܪܬ، وقتية، ܗܠ ܐܝܓܗ ܕܚܕ ܓܗܐ ܐܚܪܬܐ ܡܬܝ ܩܢܘܢܐ ܕܓܘܒܝܐ ܚܕܬܐ، ܘܗܪ ܒܗܝ ܥܕܢܐ ܥܒܕܝ ܚܕ commission، electoral commission، ܝܥܢܝ مفوضية انتخابات، ܩܕ ܥܒܕܝ ܚܕ انتخابات ܒܘܫ ܬܡܝܙ ܡܢ ܕܐܝܐ ܕܟܘܪ. ܪܒܐ ܨܦܝܝ، ܪܒܝ، ܝܕܥܢ ܕܝܪܐ ܟܐ ܝܠܗ ܟܣܠܘܟܘܢ ܒܥܘܬܘܟ ܩܐ ܒܢܝ̈ ܐܘܡܬܢ. ܗܡ ܐܢܐ ܗܡܫܐ، ܝܥܢܝ، ܒܥܘܬܝ ܐܡܝܪܢ ܓܘ ܪܒܐ مناسبات ܘܪܒܐ ܕܘܟܢ̈ܐ. ܐܚܢܢ ܚܕܐ ܐܘܡܬܐ ܚܣܝܪܬܐ، ܣܘܪܬܐ، ܓܪܓ ܦܠܚܚ ܡܚܕܕܐ ܟܠܢ، ܟܠܢܐܝܬ، ܝܥܢܝ، ܐܝܕܐ ܒܐܝܕܐ ܘܚܕܟܡܐ ܦܚܠܚ ܚܕ ܐܘ ܐܚܪܢܐ. ܩܕ ܡܨܚ، ܣܒܒ ܐܚܢܢ ܐܕܝܐ ܠܐ ܡܨܚ ܗܘܚ ܚܝܠܐ ܓܘ ܐܬܪܐ. ܝܢ ܚܝܠܐ ܥܒܕܚ ܡܫܚܠܦܚ ܡܢ معادلات، changing the equation of the state, of the country. ܐܢ ܠܐ ܗܘܚ ܣܢܕܚ ܚܕ ܐܘ ܐܚܪܢܐ، ܓܒ̈ܐ ܕܝܢ، ܥܕܬ̈ܐ ܕܝܢ، ܕܐܟܝ ܡܨܚ ܥܒܕܚ coordination ܡܚܕܕܐ، ܟܠ ܚܕ ܒܫܘܦܗ، ܟܠ ܚܕ ܒܫܘܦܗ، ܐܢ ܕܝܠܗ ܓܒܐ ܦܘܠܝܛܝܩܝܐ، ܝܢ ܚܕ ܫܘܬܐܣܐ ܐܢܫܝܐ، ܝܢ ܝܠܗ ܚܕ ܦܪܨܘܦܐ ܥܒܘܕܐ، ܓܪܓ ܗܘܐ ܠܢ ܗܠܬܐ ܘܫܩܠܬܐ ܡܚܕܕܐ، ܘܝܕܥܚ ܡܚܘܕܐ، ܓܪܓ ܗܘܚ organized ܪܒܐ. ܐܢ ܠܐ ܗܘܬ organization ܒܝܠܢ ܐܚܢܝ، ܝܥܢܝ ܗܘܚ منظمين، ܗܘܚ organized people، ܠܐ ܡܨܚ ܡܛܚ ܠܚܕ ܡܢܕܝ. ܐܚܢܝ ܓܪܓ ܥܒܪܚ، ܓܪܓ ܦܠܚܚ ܬܪܝ ܡܢܕܝܢ̈ܐ ܐܢܢܩܝ̈ܐ. ܡܢܕܝ ܩܕܡܝܐ، ܕܐܟܝ ܡܨܚ ܡܙܝܕܚ ܡܢ ܝܘܠܦܢܐ ܕܝܠܕ̈ܐ ܕܝܢ، ܘܕܝ ܐܚܢܝ، ܚܡܘܪܒܝ ܪܒܐ ܦܠܚܐ ܝܠܗ ܩܐ ܝܘܠܦܢܐ، ܪܒܐ ܚܣܢܕܐ ܓܘܢܩ̈ܐ ܩܕ ܐܙܠܝ ܩܪܝ ܘܝܠܦܝ، ܘܗܝܪܚ ܠܗ ܓܘ transportation، ܗܝܪܚ ܠܗ ܓܘ ܙܘܙ̈ܐ ܕܝܢܐ ܒܐܙܠܐ ܥܒܪܝ universities، ܩܕ ܦܪܥܝ ܟܕ ܡܛܝ. ܣܒܒ ܐܚܢܝ ܠܐ ܡܨܚ ܥܒܪܚ ܓܘ ܕܐܝܐ نظام المحاصصة. ܐܘ نظام المحاصصة ونظام المحاباة ܐܡܪܝ ܠܗ، ܝܥܢܝ، ܕܐܟܝ ܐܡܪܝ، ܠܐ ܡܨܚ ܥܒܪܚ ܘܫܩܠܚ ܫܘܦܐ ܐܠܐ بإمكانيات ܕܝܢ ذاتية، ܝܥܢܝ our capabilities، our capacity. ܐܢ ܠܐ ܒܢܚ ܠܗ capacity ܕܝܢ ܝܘܠܦܢܐ ܘܠܐ ܡܨܚ ܥܒܪܚ. ܣܒܒ ܠܝܬܢ ܚܕܟܡܐ ܐܢܫ̈ܐ ܚܝܠܢ̈ܐ ܓܘ authority ܩܕ ܡܨܝ ܐܦܢ ܠܐ ܝܢ ܪܒܐ ܝܠܝܦܐ ܡܬܒܝ ܠܝ ܒܫܘܦܐ ܕܒܥܝܢ. ܒܕܐܗܐ، ܐܚܢܝ ܓܪܓ ܥܒܪܚ قابليات ܕܝܢ. ܐܘ ܡܢܕܝ، وبعدين، ܡܢܕܝ ܬܪܝ، ܐܩܢܘܡܐܝܬ ܓܪܓ ܦܠܚܚ، ܓܪܓ ܥܒܕܚ investing، ܓܪܓ ܦܠܚܚ ܥܒܕܚ projects. ܝܠܕ̈ܐ ܕܝܢ ܕܝܢܐ ܒܘܕܪ ܓܪܓ ܐܬܝ ܥܒܕܝ invest ܐܟܐ، ܐܝܟ ܐܝܬ ܙܘܙ̈ܐ ܪܒܐ، ܓܪܓ ܥܒܕܝ investment. ܩܕ ܡܨܚ ܐܚܢܝ ܥܒܪܚ ܓܘ society، ܥܒܪܚ ܓܘ ܚܘܟܡܐ، ܐܦܢ ܝܘܚ ܚܕ ܐܘܡܬܐ ܚܣܝܪܬܐ، ܐܝܢܐ ممكن ܗܘܚ ܐܘܡܬܐ نوعية، ܝܥܢܝ أقلية نوعية. ܕܐܟܝ ܕܝܠܗ ܝܗܘܕܝ̈ܐ ܓܘ ܐܡܪܝܟܐ. ܫܘܬܐ ܗܘܚ ܐܚܢܝ، ܕܐܟܝ ܝܗܘܕܝ̈ܐ ܕܝܢܐ ܓܘ ܐܡܪܝܟܐ، ܕܐܟܝ ܓܘ ܥܝܪܩ. ܥܒܪܚ، ܡܨܚ ܥܒܪܚ، ܥܒܕܚ، ܥܒܪܚ ܒܪܒܐ ܫܘܦܢ̈ܐ. ܐܘܪܚܐ ܕܝܘܠܦܢܢ، مهارات ܕܝܢ ܐܝܬܠܢ، capacity ܐܝܬܠܢ، ܡܨܚ ܫܩܠܚ ܫܘܦܢ̈ܐ، ܗܪ ܒܗܝ ܥܕܢܐ ܐܩܢܘܡܐܝܬ. ܐܚܢܢ ܐܢܫ̈ܐ ܕܝܢ ܕܝܢܐ ܦܠܝܛܐ ܒܕܪ ܝܢ ܐܝܬܠܗ ܡܨܝܬܐ ܙܘܙܢܝܬܐ ܐܬܝ ܓܘ ܕܘܟܢ̈ܐ ܕܝܢ ܥܒܕܝ investment ܝܢ ܥܒܕܝ businesses ܓܘܪ̈ܐ. ܥܝܪܩ ܝܠܗ ܚܕ ساحة، ܚܕ field، ܒܓܠܕܘܬܐ ܡܨܬ ܡܝܬܬ ܙܘܙ̈ܐ، ܠܐ ܡܨܬ ܡܝܬܬ ܙܘܙ̈ܐ ܓܘ ܣܘܝܕ، ܠܐ ܡܨܬ ܡܝܬܬ ܙܘܙ̈ܐ ܓܘ ܐܘܣܬܪܠܝܐ، ܕܐܟܝ ܡܨܬ ܡܝܬܬ ܠܗ ܓܘ ܥܝܪܩ، ܘܒܓܠܕܘܬܐ ܐܢ ܡܨܬ ܥܒܕܬ invest ܨܦܝܝ ܓܘ ܥܝܪܩ. ܪܒܝ، ܐܢܐ ܛܥܢܢܐ ܕܡܢܬܐ ܡܢܘܟ ܝܘܢ ܪܒܐ، ܘܫܠܡܝ ܘܚܘܒܝ ܘܐܝܩܪܝ ܩܐܠܘܟ، ܩܐ ܒܢܝ̈ ܒܝܬܘܬܘܟ، ܩܐ ܟܠܘܟܘܢ ܐܚܬܘܢ ܦܠܚ̈ܐ ܕܚܡܘܪܒܝ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܚܝܬ، ܐܢܐ ܛܥܢܢܐ ܕܡܢܬܐ ܡܢܘܟܘܢ، ܛܥܢܢܐ ܕܡܢܬܐ ܡܢ ܐܬܝܪܝܬܐ ܕܝܘܟܘܢ، ܩܕ ܝܠܘܟܘܢ ܐܝܐ فرصة، ܒܛܠܒܢ ܩܐ ܕܝܘܟܘܢ ܡܢܬܝܬܐ ܘܦܪܝܫܐܝܬ ܪܒܝ، ܐܝܬ ܠܘܟ ܚܕ ܐܝܩܪܐ ܦܪܝܫܐ ܘܐܝܐ ܓܘܫܬܘܟ ܒܚܠܬܐ. ܓܘܫܬܘܟ ܠܐܘܐ ܚܘܪܙܐ ܘܗܡܫܐ ܐܡܝܢܘܬܐ ܠܐܘܐ ܚܘܪܙܐ ܝܠܗ ܪܒܐ ܐܢܢܩܝܐ ܘܗܪ ܒܥܝܢ ܕܓܘܓܬ ܐܡܝܢܐܝܬ ܠܐܗܐ ܚܘܪܙܐ. ܩܐ ܡܡܛܝܬܐ ܕܫܪܪܐ، ܩܐ ܡܡܛܝܬܐ ܕܕܘܙܘܬܐ، ܩܐ ܡܡܛܝܬܐ ܕܚܩܘܝܬ̈ܐ، ܩܐ ܡܡܛܝܬܐ ܕܗܘ ܡܢܕܝ ܕܝܠܗ ܒܪܝܐ ܫܪܝܪܐܝܬ ܓܘ ܐܬܪܐ ܩܐ ܐܢܫ̈ܐ ܕܝܢ. ܗܘܝܬ ܒܣܝܡܐ ܪܒܐ ܪܒܐ، ܪܒܝ، ܐܝܐ ܒܐܬܝܐ ܝܠܗ ܡܢܘܟ، ܐܝܩܪܐ ܝܠܗ ܩܐܠܝ ܪܒܐ. ܗܘܝܬ ܒܣܝܡܐ. ܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ. ܒܬ ܗܘܝ ܠܢ ܬܦܩܝܬ̈ܐ. ܚܝܠܐ ܕܐܠܗܐ، ܒܣܝܡܐ ܪܒܐ ܪܒܐ. ܘܟܠ ܥܕܢܐ ܣܢܝܩ ܠܘܟܘܢ ܪܒܝ، ܐܚܢܝ ܗܙܪ ܝܘܚ ܕܥܒܕܚ ܬܦܩܬܐ ܚܕ ܣܢܝܩܘܬܐ ܐܝܬܠܘܟܘܢ ܩܐ ܡܡܛܝܚ ܚܒܪ̈ܢܘܟܘܢ ܩܐ ܟܠܝܗܝ ܕܝܢܐ ܓܘ ܬܒܝܠ، ܕܫܡܥܝ ܠܘܟܘܢ ܘܕܝܕܥܝ ܦܘܠܚܢܘܟܘܢ ܟܡܐ ܨܦܝܝ ܝܠܗ. ܒܣܝܡܐ ܪܒܐ، ܐܚܢܝ ܝܕܥܬ ܦܘܠܚܢܐ ܡܣܘܥܪܢܢ ܟܠܗ ܝܢܐ ܩܐ ܐܢܫ̈ܐ ܕܝܢ ܦܪܝܫܐܝܬ ܘܗܪ ܒܗܝ ܥܕܢܐ ܦܠܚܚ ܐܝܟ ܩܐ ܟܠܗ ܐܬܪܐ ܐܢܫܐܝܬ ܘܐܝܬܠܢ ܣܒܪܐ ܐܢܫ̈ܐ ܕܝܢ ܝܗܒܝ ܘܫܩܠܝ ܡܢ ܐܬܪܝܢ ܐܦܢ ܕܝܢܐ ܓܘ ܓܠܘܬܐ، ܓܘ ܬܘܬܒܘܬܐ، ܐܝܢܐ ܡܨܝ ܥܒܕܝ ܚܕ ܡܢܕܝ ܩܐ ܐܬܪܝܗܝ ܒܣܛܐ ܦܪܝܫܐ ܦܪܝܫܐ. ܘܗܪ ܒܗܝ ܥܕܢܐ ܝܠܗ ܚܕ ܡܢܕܝ ܐܘܡܬܢܝܐ. ܐܘܡܬܢܝܘܬܐ ܠܐ ܝܠܗ ܒܗܡܙܡܬܐ، ܝܠܗ ܒܣܘܥܪܢܐ، ܝܠܗ ܒܦܘܠܚܢܐ، ܝܠܗ ܒܕܒܚܬܐ، ܝܠܗ ܒܡܕܥܬܐ ܕܕܘܙܘܬܐ، ܝܠܗ ܒܫܪܪܐ. ܒܣܝܡܐ ܪܒܐ. ܪܒܐ ܕܘܙ، ܗܘܝܬ ܒܣܝܡܐ ܪܒܐ ܪܒܐ. ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܢܢܩܝܬܐ ܡܢ ܡܝܩܪܐ ܪܒܝ ܘܝܠܝܡ ܘܪܕܐ، ܗܘ ܕܝܠܗ ܚܠܦ ܡܕܒܪܢܐ ܕܚܡܘܪܒܝ ܚܩܘܝܬ̈ܐ ܐܢܫܝ̈ܐ ܓܘ ܐܬܪܐ ܕܥܝܪܩ ܘܦܘܠܚܢܗ ܟܠܢ ܒܚܙܝܐ ܝܘܚ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ. Rahman Realty provides real estate services in Santa Clara, San Mateo, San Francisco, and Contra Costa counties. Whether you're getting ready to buy or sell, in the middle of it, or just looking for some answers, we are here to help. Our goal is to provide the best insight, tools, and deliver the best financial results. Our innovative listing plan benefits our clients by providing a full-service MLS listing without paying the high real estate commissions. Our home buying plans are also designed to pass huge savings to our buyers. To learn more about our special offers and services, please either visit our website, www.rahmanrealty.com, or contact Rahman Mirzapour at 408-499-8957. Email rahman@rahmanrealty.com. Pay the lowest fees, sell for the highest price, and net maximum proceeds.